ଜୁହାର, ଜୁହାର, ଜୁହାର ଆଜ୍ଞା। ଜୁହାର, ଜୁହାର। ଚଣା ଯୋଡ଼େ ନିଆ ଆଜ୍ଞା। ଧନ୍ୟବାଦ। ଖେଲ୍ ଆରମ୍ଭ ହେଲା କି ନାଇଁ ଆଜ୍ଞା? ନାଇଁ ତା ହୋ। ଏସୁ କାର କାର ସାଙ୍ଗେ ଖେଲ୍ ଆସେ ଆଜ୍ଞା? ତମର ଗାଁର ସେ ମଙ୍ଗଲୁ। ଓହୋ, ଆମର ମଙ୍ଗଲୁ କି? ହାଏ, ମାଲିଗୁଡ଼ାର ବୁଧୁ ସାଙ୍ଗେ ଖେଲ୍ ଆଛେ। ଓହୋ, ମଙ୍ଗଲୁ ତ ଜିତସି। ଆରେ, 3 ବର୍ଷ ହେଲା ଆଜ୍ଞା ମଙ୍ଗଲୁ ଆକା। ଯାର ସାଙ୍ଗେ ହେଲେ ବି ମଙ୍ଗଲୁ ଆକା ଜିତଲାନି। ଓହୋ। ଏସୁ ବି ମଙ୍ଗଲୁ ଆକା ଜିତସି। ଦେଖା କି ନା? ଆଚ୍ଛା, ଆଚ୍ଛା। ଆଜିର ଖେଳଟା ବହୁତ ବଢ଼ିଆ ହବ ଜଣା ପଡୁଛି। କିନ୍ତୁ କିଏ ଜିତବ, କିଏ ହାରବ ଜଣା ପଡୁନି। କିଏ ଆର୍ ଜିତସି ତା? ଆମର ମଙ୍ଗଲୁ ତ ଜିତସି। ଚାର୍ ଖଣ୍ଡ ଗାଁ ଲୋକ ଆଇଲା ଅଛନ୍। ଆଜି କେ ଜିତସି, କେ ଜିତସି ବୋଲି। ମାତ୍ର ମଙ୍ଗଲୁ ଏକା ଜିତସି। ଆମର ମଙ୍ଗଲୁ 3 ବରଷ ହେଲା ଜିତଲାନି, ଆଜି ବି ମଙ୍ଗଲୁ ଏକା ଜିତସି ନା। ଆଚ୍ଛା, ଆଚ୍ଛା। ଗୋଲାପୀ, ଗୋଲାପୀ, ଗୋଲାପୀ। ଏ ଚାବଡ଼ା ଛାତି। ର, ର, ଗୁଲାପୀ ରାନୀ ଆଇଲାନି, ବେଶୀ ଗରମ ନା ହୁଆନି। ତୁଇ କାଇଟା ମକେ ଗରମ ବୋଲି କହିଲୁସ୍ ନି? 3 ବରଷ ହେଲାନି, ତମର ଗାଁ ହାରଲାନି, ଆମର ମଙ୍ଗଲୁ ଜିତଲା। ବୁଧୁ ହାରଲାନି, ମଙ୍ଗଲୁ ଜିତଲାନି। ମଙ୍ଗଲୁ ସାଙ୍ଗେ ଯେ ଆଇଲେ ବି ହାରସି। ହାରଲାନି, ହାରଲାନି। ଏ ଜୁଲି, ଖଣ୍ଡେ ଧର ତ, ଆକେ କହିଲିନି। ଏ ସାଇଡ ହିରୋ, ଦର୍ପଣ ଖଣ୍ଡେ ଦେଖା ତ। ଗୋଲାପୀ, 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 ଗୋଲାପୀ। 3 ବରଷ ହେଲା ଆମର ଗାଁ ହାରଲାନି, ନି କି? କାଏ ଆମର ଗାଁର ଲୋକମାନକେ ଖଟାରା ଗାଡ଼ିର ଗୁଲି ବୋଲି ଭାବଲାସ୍ ନି କି? ଯୋନ୍ଟା କି ବାର ବାର ପଞ୍ଚର ହେତେ ହେସି। ଏସୁ ଦେଖା, ଆମର ଗାଁକେ ନୂଆ ରଙ୍ଗ ଗାଞ୍ଜା ଗୁଟେ ଆଣଲୁ ଆଛୁ, ଗ୍ୟାରେଣ୍ଟି ଜିତିବୁ ଆକା। ହଁ, ହଁ, ସତେ କି? ମାର ଆନରେ ଚାବଡ଼ା ଚାଟି, ଏସୁ ଆମର ଗାଁ ନ ଜିତଲା ବୋଇଲେ ମୋର ନାଁ ଗୁଲାପୀ ରାନୀ ନାଇଁ। ଗୋଲାପୀ, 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 ଗୋଲାପୀ। ହଁ, ହଁ, ଦେଖା କି ନା? ଦେଖବା, ଦେଖବା। ଦେଖବୁ କି? ଦେଖବା। କାହିଁକି ଝିକା ଟଣା ହଉଛ? ଖେଳ ଆରମ୍ଭ ହେଲାଣି, ଦେଖ ସିଆଡ଼େ। ଗୋଲାପୀ, ଗୋଲାପୀ। ଏସୁର ଯାତ୍ରା ଲଗେ ଦୂର ଦୂର ଗାଁ ଥାନୁ ଆଇବା ଲୋକେ, ଆରି ମୋର ଧାଙ୍ଗଡ଼ା ଧାଙ୍ଗଡ଼ି ମନକେ ସୁକରୁ ଜାନିର ଜୁହାର ଆରି ମୁନିଆ। ଭାଇମନ, ମୋର ଖାଇବା ହାତ ବାଟେ ବସଲା ଆଛ, ଗାଧବାଗୁଡ଼ାର ନାଇକ, ସମାରୁ ନାଇକ। ଆରି ମୋର ଡେଙ୍ଗରି ହାତ ବାଟେ ବସଲା ଆଛ, ମାଲିଗୁଡ଼ାର ନାଇକ, ହରି ମୁଦଲି। ସବକେ ଜୁହାର। ଆଜିର ଖେଲ୍ ଲଗେ ଗୋଟବାଟ ଆଛେ ମାଲିଗୁଡ଼ାର ମଙ୍ଗଲୁ। ଆରି ଗୋଟବାଟ ଆଛେ ଗାଧବାଗୁଡ଼ାର ଆମର ବୁଧୁ। ଭାଇମନ, ଭଉନୀମନ, ଏବେ ଖେଲର ଆରମ୍ଭ ହେବା ଆଗରେ ଆମର ମାଲିଗୁଡ଼ାର ନାୟକ ବାବୁ ହରି ମୁଦଲି ଏ ଖେଲର ନିୟମ ତମମାନକେ ବୁଝାଇବାଏ। ଏସୁ ବର୍ଷେ ଦଉଡ଼ି ଝିକାଝି ଖେଲ୍ ହଇସି। ଏ ଭଟା ଲଗେ ଦୁଇଟା ଘର୍ ବନା ହଇଲା ଆଛେ। ମଝି ଲଗେ ଗୁଟେ ଦଉଡ଼ି ପଡଲା ଆଛେ। ଯିଏ ଝିକି କରି ସେ ଲୋକକେ ତାର ଘରେ ନେଲା, ସେ ଜିତଲା। ଇ ଖେଲ୍ ପଡ଼ିଆ ଥାନେ 3 ବରଷ ହେଲା। ଏ ମଙ୍ଗଲୁକେ କିଏ ମିଶା ହାରାଇ ନା ପାରତ ହୋ। ଦେଖବା ଆଜି କାଇଟା ହେଇସି ହେଲେ। ଭାଇ ଭଉନୀମନ, ଏବେ ଖେଲ୍ ହେବା ଆଗେ ଗାଧବାଗୁଡ଼ାର ନାୟକ ବାବୁ ଖାଣ୍ଡେ କହିବାଇ ପୁନି। ମୁଇଁ ତ ଭାବଲିନି ଏସୁ ବର୍ଷେ ମିଶା ଆମର୍ ଗାଁର ମଙ୍ଗଲୁ ଆକା ଇ ଖେଲ୍‌କେ ଜିତସି। ରେ ରାମ, ହୁଇସିଲ ମାରିକରି ଖେଲ୍‌କେ ଷ୍ଟାର୍ଟ କରା ରେ। ନାୟକ ବାବୁ, ଆମେ ଜିତବୁ ଆକା। ନାୟକ ବାବୁ, ଜିତବୁ ଆକା। ଏସୁ ବର୍ଷେ ଆମେ ଜିତବୁ କାଇକି ହୋ? ହେଲା, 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 ରୁଆ, ହେଲା, ହେଲା। ସୁନା, ସୁନା, ଭାଇମନ, ସୁନା, ସୁନା। ଏ ଖେଲ ଆମର କନ୍ ଦାଦିଆନି, ପୂର୍ବ ପୁରୁଷାନୁ ହେଲାନି। ଆମର ବିଶ୍ୱାସ ଆଛେ ଯେ ଏ ଖେଲେ ଯେ ଜିତଲେ, ସେମାନେ ଆମର ମାଟି ମାକେ ବଲି ଦେଇ ସାଥ କରସି। ହେଲେ ଯାଇ ଆମର ଗାଁଏ ଭଲ୍ ବର୍ଷା ହେଇସି। ଆରି ଧାନ, ମାଣ୍ଡିଆ, ବିରି, କଲକ ଭଲ୍ ହେଇସି। ଆରି ଆମର ଗାଁ ଥାନେ ରୋଗ ବାତ କାଇଟା ନା ଆସେ। ଆମର ଗାଁଏ ସୁଖ ଶାନ୍ତି ରହିସି। ହେଲେ ଆସା, ଆସା, ଆରମ୍ଭ କରୁ। ଆସା ମୋର ଭାଇ ଭଉଣୀ ମନ, ଆରମ୍ଭ କରୁ ଏବେ ଖେଲ। ପିଲାମନ ତାଲି ମାର ରେ, ପିଲାମନ ତାଲି ମାର। ଝିକ୍, ବପୁ ଦେଖା, ବପୁ ଦେଖା, ଝିକ୍ ମଙ୍ଗଲୁ, ଝିକ୍, ଝିକ୍। ମଙ୍ଗଲୁ, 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 ମଙ୍ଗଲୁ। ମଙ୍ଗଲୁ, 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 ମଙ୍ଗଲୁ। ଏ ନାୟକ ବାବୁ, ଆଉ କିଏ ଅଛ ମୋର୍ ସାଙ୍ଗେ ଲାଗବାକେ? ନାଇଁ, ନାଇଁ। ସାବାସ୍ ମଙ୍ଗଲୁ, ସାବାସ୍। ତୁଇ ଆମର୍ ଗାଁର ଗୌରବ। ଇ ଖାଣ୍ଡା ନେ, ବଲି ଦେ, ଆରି ପରବକେ ଆରମ୍ଭ କର, ଯା। ନାୟକ ବାବୁ, ଛନେକ ରୁଆ। ବଲି ଦେବା ଆଗେ ମଙ୍ଗଲୁକେ ମୋର୍ ସାଙ୍ଗେ ଗୋର୍ ଥର ଲଢ଼ବାକେ ପଡ଼ସି, ବୁଝଲାସ୍? ମୋକେ ଏନର୍ଜି ଅଛେ। ଭାଇ ଭଉଣୀ ମନ, ଏଥର ଆରି ଗୋଟ୍ ମାର୍ ଖେଲ୍ ହେଇସି। ଏଥର ଖେଲ୍ ହେଇସି ବାଲିଗୁଡ଼ା ଡଙ୍ଗରିଆ ଆର୍ ଇଏ ଗାଦବାଗୁଡ଼ାର ମଙ୍ଗଲୁ ସଙ୍ଗେ। ଏଥର ଦେଖବା କୋନ୍ ଭେଡ଼ିଆ ଜିତସି। ମାରା ତାଲି ମାରା, ଲଗା ତାଲି। ଯା ମଙ୍ଗଲୁ ଯା, ଆକେ ମିଶା ହରାଇ ଦେସ୍ ଯା। ଯା ଡଙ୍ଗରିଆ ଯା, ଗୁଲାପୀ ରାନୀର ଆଶୀର୍ବାଦ ତୋର ସାଙ୍ଗେ ଆଛେ। ହେଲା, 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 ରୁଆ, ହେଲା, ହେଲା। ଚାବାସ୍ ଡଙ୍ଗରିଆ, ଚାବାସ୍। ଡଙ୍ଗରିଆ, ବପୁ ଦେଖା ବପୁ। ଡଙ୍ଗରିଆ, ବପୁ ଦେଖା ବପୁ। ଡଙ୍ଗରିଆ, ବପୁ ଦେଖା, ଡଙ୍ଗରିଆ, ବପୁ ଦେଖା, ବପୁ ଦେଖା। ଆମର୍ ଗାଁର ଇଜ୍ଜତ ଆଜି ତୋର୍ ହାତେ। ଡଙ୍ଗରିଆ, ବାବୁ ଦେଖା ଡଙ୍ଗରିଆ, ବାବୁ ଦେଖା, ବାବୁ ଦେଖା। ଡଙ୍ଗରିଆ ଜିତଲା ରେ, ଡଙ୍ଗରିଆ ଜିତଲା। ଏ ଶୁଭରାସ, ଡଙ୍ଗରିଆ ଜିତଲା। ତାଳି ମାରା ସବ୍ ଲୋକ୍। ଡଙ୍ଗରିଆ, ଏସୁ ବରଷ ବଲି ଦେଇ ପରବକେ ଆରମ୍ଭ କର। ତୁଇ ଆମର୍ ଗାଁର ଇଜତ୍। ଅଶୁଭ ହେଇଗଲା, ଅଶୁଭ ହେଇଗଲା। ଏ ବର୍ଷ ବଳି ଭୁଲ ହେଇଗଲା, ଏ ବର୍ଷ ବଳି ଭୁଲ ହେଇଗଲା। କେନ୍ତି ଅଶୁଭ? ଜନ୍ ଛେଲି ଆମକେ ପିଲା ବେଲଟୁ କ୍ଷୀର ଦେଇ ଦେଇ ବଡ଼ କରଲା, ତାର ପିଲାକେ ନ ମାରଲେ କେନ୍ତି ଅଶୁଭ? ଏ ଡଙ୍ଗରିଆ ପିଲା ସତ୍ କଥା କହିଲାନି ହୋ। ଜନ୍ ନିୟମକେ ଆମେ ପାସରି ଦେଲୁ ଅଛୁ, ଜନ୍ ନିୟମକେ ନା ଜାନି ନା ବୁଝି ବିଶ୍ୱାସ କଲେ, ସେ ନିୟମକେ ଅନ୍ଧବିଶ୍ୱାସ କହିବାଏ। ଆରି ସେ ଅନ୍ଧବିଶ୍ୱାସକେ ଆମେ ନ ମାନଲେ କିଛି ଅଶୁଭ ନା ହଏ। ପୂଜାରୀ ବାବୁ, କିଛି ଅଶୁଭ ନା ହଏ। ଆଗ ମଧ୍ୟ ଆମମାନଙ୍କ ପାଇଁ ଗୋଟିଏ ଅନ୍ଧବିଶ୍ୱାସର ନିୟମ ଥିଲା, ଯାହାକୁ ଆମେ ସତୀଦାହ ପ୍ରଥା କହୁଥିଲେ। ସ୍ୱାମୀ ଯେତେବେଳେ ମରିଯାଉଥିଲେ, ସ୍ତ୍ରୀମାନଙ୍କୁ ଜିଅନ୍ତା ଜିଅନ୍ତା ସେମାନଙ୍କୁ ଅଗ୍ନିରେ ଜବରଦସ୍ତି ଜାଳି ଦେଉଥିଲେ। କିନ୍ତୁ ସମୟ ବଦଳିଗଲା, ସତୀ ପ୍ରଥା ଉଠିଗଲା। ସେଇଭଳି ଭାବେ ବର୍ତ୍ତମାନ ଆମେ ଯେଉଁ ଅନ୍ଧବିଶ୍ୱାସ ବଳି ପ୍ରଥା ରହିଛି, ତାକୁ ଉଠାଇବାକୁ ପଡ଼ିବ। ଖେଲ୍ ଲଗେ ଜନ୍ଟା ହେଲା ହେଲା ହୋ। ସେ ଡଙ୍ଗରିଆ ପିଲା ଠିକ୍ କଥା କହେ। ତୁମେ ମିଶା ତ ଗୋଟେ ଗୋଟେ ମା ମାନେ, ତୁମର ପିଲା ଟୋକେ ବଳି ଦେଲେ ତୁମକୁ କେନ୍ତା ଲାଗ୍ସି? ସେ ଖେଲେ ଜନ୍ଟା ହେଲା ହେଲା ହୋ, ମାତ୍ର ଭାରତର ସମ୍ବିଧାନ ଅନୁସାରେ ବଳି ଦେଲେ ଆଇନ ଅନୁସାରେ ଦଣ୍ଡିତ ହୋଇସି। ସେଥିପାଇଁ ଭାଇମାନେ, ଆମେ ସବୁ ମିଶିକରି ଇ ବଳି ପ୍ରଥାକୁ ବନ୍ଦ କରବା। ସତ୍ କି ନାଇଁ ଭାଇମନ? ଏଥିପାଇଁ ଆସ ଭାଇ ସମସ୍ତେ, ଏଇ ବଳି ପ୍ରଥାକୁ ବନ୍ଦ କରିବା, ଆଗକୁ ଯିବା, ନୂଆ ଦୁନିଆ ଗଢ଼ିବା। ସେଥିପାଇଁ ସମସ୍ତେ ଏକା ସ୍ୱରରେ କୁହ, ଏଇ ବଳି ପ୍ରଥା ବନ୍ଦ କର, ବନ୍ଦ କର, ବନ୍ଦ କର, ବନ୍ଦ କର, ବନ୍ଦ କର। ଏ ଟୋକିମନ, ଚାଲା, ଢେମସା ଡଗାଉ। ଆସା, ଢେମସା ଡଗାଉ।